ཡ་ཇུ་ལེ། ང་བཀྲ་ཤིས་འཛིན་ཡུ་ཊུབ་པར་ཌུ་ཝིང་། ཏེ་ནེ་ང་དག་ས་ར་ལ་ཀུང་ན་ར་ལ་ཀུང་ཕི་མ་ན་ཆུ་ཚོད་9་པའི་ཀ་ཡོངས་པིན། དག་ས་ལ་ལོག་སེ་ག་རི་ཆུ་ཚོད་1་པ་ཆ་རུག། ཏེ་ནེ་ཨི་ཀ་ལེ་ཕང་ཟེར་ནོག་ཡ། ང་ཞེ་ཌུ་ཝིང་ལ་ཡོད་པིན་ལེ་སྤང་ཟེར་ཅན་ཅིག། ཏེ་ཀེ་ར་ལ་ཀུང་ཏེ་ལ་ལོག་སེ་ཏེ་ཀེ་ལེ་ཕང་ཟེར་ནོག། ལེ་ཕང་དག་ས་ལེབ་སིན། ཏེ་ཀེ་གཟིགས་ས་མཛད་ངེ་ཞ་ཨི་ཀེ། ཏེ་ནེ་ཁ་རི་སྟོད་ཐུན་པེ་ཀ་ཁ་དུག་ཡ་ལེ། ཏེ་ནེ་ཀ་རྟ་བོང་རྟ་གཡག་འབྲུ་ཏུ་རུ་ཚང་མ་ཨི་ཀེ་བོར་དུག་ཡ་ལེ། ཏེ་ནེ་ཡ་ལེ་གཟིགས་ས་མཛད། ཏེ་ནེ་ཨི་ཚང་མ་ཏེ་ཞག་ཡ་ལ་བདེ་མོ་སྔོན་པོ་པིན་ཟེར་ཡ། དག་ས་ད་ནམ་ཟླ་སྟོན་ལེབ་པ་སང་ན་ཏེ་ནེ་རི་གུན་ན་ཁ་བཏང་པ་སང་ན་ཏེ་ནེ་ཡེ་ཟོ་ཅིག་སེར་པོ་སེར་པོ་ཆ་རུག་ཡ་ལེ། ཏེ་ཀ་ལུང་པ་སུམ་ཏེག་དུག། ལུང་པ་སུམ་ཏེག་ག་ཏེ་ནེ་ཉེ་ཞ་སུ་སྐྱོད་ནང་ཏེ་ལུང་པ་སུམ་ཏེག་ག་ཆབ་ལེབ་པ་དང་ཉམ་པོ་ལག་པ་ཟངས་དཀར་ན་ཡོང་པའི་ཀ་ཏེ་ནེ་ལག་པ་གཡས་པའི་ཀ་འཁོར་དགོས་ཤ་དུག་ཞུ་ལེ་ཞུ་བ། ཇུ་ཐུགས་རྗེ་ཆེ་ཇུ་ལེ། ཡ་ཇུ་ལེ། ར་ལ་ཀུང་ཡི་ལམ་ཐག་རིང་མོ་ལ་ཐུགས་སྣང་ས་ར་ཛ་དཔོན་པོ་ཀུན་ཇུ་ཇུ་ཐུགས་སེ་ཐུགས་ལ་མཁྱེན་ན་ཛ་ས་ན་ཛ། ཡ་ཇུ་ལེ་ཇུ། ཏེ་ནེ་དག་ས་ང་ར་ལ་ཀུང་ཡི་དེ་རོང་ན་ཏེ་ནེ་ཐུར་ལ་བབས་སེ་ན་ཡིན། དེ་འཁོར་པོ་ལ་ཅི་ཅིག་ཞུས་དེ་མིང་ཅིག་བཏགས་ཏེ་མིང་པོ་དག་ས་མཁྱེན་ས་ཚར་པོ་ཞིག་ང་ཡིད་དུ་མི་ནག་བརྗེད་སོང་། ཏེ་ནེ་ང་གྲོ་པ་ཞིག་འཛོམས་མཚམས་གྲོ་པ་སག་ཏེ་ནེ་རྒྱབ་པ་ལུས་བཞག་ལེ། ཏེ་སོང་པ་སང་དག་ས་ང་ཚུད་ཅིག་ང་འདྲེ་ལེབ། ཏེ་ནེ་གི་ན་ང་གྲུ་ལེན་ནང་ཡིན། ཐུར་ལ་བབས་སེ་ཡིན། ཏེ་ནེ་དེ་ཨེ་ལ་ཀ་ཀ་དག་ས་ཡི་རོང་པའང་ལེབ་སེ་ཡོད་ལེ། ཏེ་ནེ་ལོམ་ལམ་མ་ན་རྟ་བོང་ང་ཡབ་ཆ་ཀ་ལེ་ཤུ་ལོག། ཁུ་རུ་ཀ་ལེ་ཤུ་ལོག། ཡ་ཏེ་ནེ་ཙོགས་ལ་སི་ལེན་ཌར་ཀ་ལེ་ཁྱེར་དུག། ཡ་ལེ་ཤིང་ཀ་ལེ་ཁྱེར་དུག། ཏེ་ནེ་ཏེ་ན་ཙོགས་ལ་སྒོ་སྐར་ཁུང་ཤེལ། ཡ་ལེ་ཏེ་ནེ་ཚོད་མའི་རིགས། ཏེ་ནེ་ཙོགས་ལ་འོ་མའི་རིགས། ཏེ་ན་ཙོགས་ལ་ད་ལ་མ་ཅི་ཚང་མ་ཟབ་ཐུང་ཅ་ལག། ཏེ་ན་ཙོགས་ལ་སི་མེན་ཙོགས་ཏེ་འདི་འདུག་ཅ་ལག་ནང་སི་ས་ཅ་ལག་ཀུན་འདི་ག་ན་ཁྱེར་པ་སང་ན་ཧ་ཅང་སེམས་པ་སྐྱོ་མོ་རིག། སེམས་པ་སྐྱོ་མོ་ཅི་སོང་ཟེར་ན། ཏེ་ནེ་ཀུན་ན་ཏུ་རོ་ཀུན་ན་མ་ན་ཕུར་ཕུར་དུ་ན་ད་ཉེ་ཞ་སན་ཏེ་འགྲོ་ཚོར་ཏེ་འགྲོ་ཐོག་གྲོལ་དག་ས་ཐོག་གྲོལ་ཀུན་རོགས་ཁན་ཀུན་དག་ས་སྔ་ན་འདི་ཞག་སྔ་ན་ཚོར་ཏེ་མ་ད་ཉན་ཐོང་པོ་ཏེ་ནེ་ཆོས་སྐོར་ལ་ཐོག་གྲོལ་སྐོར་ལ་ཡང་ནོ་མོ་ཅོ་ཅོ་ཞིག་ཚང་མོ་ལེ་པི་མ་ལེ། སེམས་ཅན་ལ་ཀ་ལེ་ན་ནི་བེར་ཁ་དང་ཕུར་ཕུར་ཟིན་ཙང་གེ་ན་ཛག་དུག་ཡ་དོ་ང་མངོན་གསལ་གསལ་པོ་དང་མཐོང་བྱུང་། ཏེ་ནེ་ཨི་ཙོགས་ཀ་ལ་བར་དོ་རིག་དོ་མགྱོགས་པ་སང་མགྱོགས་པ་ལམ་པོ་འགྲུབ་ན་ཏེ་ནེ་སེམས་ཅན་ནི་བཀོལ་སྤྱོད་དེ་སྡུག་བསྔལ་པང་སེལ་ཆ་དུག་ཡ་ལེ། ཏེ་མི་ནི་ལམ་མ་ན་རྩོག་པོ་དུག་ཡ་ལེ། ཨི་ལམ་ཀུན་ཡང་འགྲུལ་དགོས་ད་རང་ཕ་ཡུལ་ལ་འགྲུལ་མ་འགྲུལ་ན་ག་འགྲུལ་ཡ་ལེ། ཏེ་ན་རང་ཡུལ་ལ་རང་ཡུལ་ཕ་ཡུལ་སྐྱིད་པ་ཅན་ཞིག་ནོག་ཡ་ལེ། ག་ཟུག་ཤེས་ན་ཡ་ལེ། ལམ་མེད་ན་མེད་ལམ་ཡོད་ན་ཡོད་སྐྱིད་པ་ཅན་ཡིན་ནོག། ཡིན་ནང་ད་གཞུང་སེར་ཁ་རི་ཏེ་ནེ་གཟིགས་སེ་དེ་ལམ་པོ་དག་ས་ཡོད་ ཨ་ན་ཟམ་པ་མགྱོགས་པ་འོ་ཕུད་ཆ་ན་ཏེ་ནེ་ཁོང་སྐ་ལ་བར་དོ་ཀུན་སེལ་ཆ་དུག། ཉམ་པོ་ཉམ་པོ་ཏེ་ནེ་ཏུ་རུ་བཀོལ་སྤྱོད་དེ་སྡུག་བསྔལ་པོ་སེལ་ལོག་བསམ་སེ་ང་ཡུ་ཊུབ་པ་བཀྲ་ཤིས་འཛིན་ཕྱོགས་ན་ཐུགས་རྗེ་ཆེ། ལ་དྭགས་སི་དཔོན་པོའི་སྙན་ལམ་ཚུགས་པ་འཕྲོད་དེ་འགྲོ། ཏེ་ན་ལམ་འཕྲང་ལམ་འཕྲང་ཕྲ་མོ་རིང་མོ་ཆུ་རག་ཆེ་མ་ན་སྐ་ལ་བར་དོ་མང་པོ་དུག། ཡ་ཇུ་ལེ། གཟིགས་སེ་འགྲོ། སན་ཏེ་འགྲོ། ཚོར་ཏེ་འགྲོ། ཉན་ཏེ་འགྲོ། ཡ་ལེ། ཏེ་ནེ་ནོར་འཁྲུལ་ལ་ང་དགོངས་པ་སལ་ཇུ་ལེ་ཐུགས། ཡ་ལེ་ཡ་དག་ས་ང་དེ་ན་ཏེ་ནེ་ཕེ་ཕྱོགས་ལ་བབས་སེ་ཡོད་དོ། ཡ་ལེ་གཟིགས་ས་ཛད། ཀེ་ན་ལ་ཕུལ་ཅི་དུག་བ་ལེ། འོ་དེ་ཀ་ལེབ་ཨིན་ཡོད། ཏེ་ནེ་ད་རང་ང་བན་ཅིག་གི་ལམ་ཕེ་ཅིག་སོང་སེ་ན་བསམ་བསམ་རེ་ཚོར་རག། ཨ་ཀ་ལ་ཕུལ་ཅི་དུག་འོ་དེ་ཀ་ལེབ་ཨིན་ཡོད། ཏེ་ནེ་ཉེ་ཞ་ཚང་མ་ངའི་ནང་པོ་གཟིགས་སེ་འགྲོ། སན་ཏེ་འགྲོ། ཚོར་ཏེ་འགྲོ་ཡ་ལེ། ལམ་མ་སྐ་ལ་བར་དོ་དུག། ཕེ་ལམ་ཡ་མ་ན་སྐ་ལ་བར་དོ་མ་ན། ཡ་ཁོང་རྒྱ་ལ་མ་གཟིགས། ཏེ་ནེ་ཚང་མ་སང་ཐུགས་སྣང་རིག་སལ་ཨིན་ཙོ། ལ་དྭགས་སི་དཔོན་པོ་ཚང་མ་ཐུགས་སྣང་སལ་ཨིན་རེ་བ་ཨིན། ཡ་ཇུ་ལེ་ཚང་མ་ལ། ཏེ་ནེ་འདི་ཡང་ནོར་འཁྲུལ་ལ་ང་དགོངས་པ་སལ་ལ་ཛད་ཇུ་ལེ། ཡ་ཇུ་ལེ། ང་བཀྲ་ཤིས་འཛིན་ཡུ་ཊུབ་པ་དེ་ས་དེ་གེ་ཏེ་ནེ་ར་ལ་ཀུང་ན་ཐུར་ལ་ཕེ་ཕྱོགས་ལ་བིང་ནི་ནི་ལ་པི་ཀ་ལེབས་སེ་ཡོད་དེ་ནས་པོ་ལ་ས་ཆ་རི་མོ་ལ་ཅི་ཞིག་ང་མིང་པོ་གསལ་པོ་ཞིག་མེད། དག་ས་ཨ་དེ་ག་ཁྲིག་ཁྲག་སེ་ས་ལ་མ་ལ་ཉམ་པོ་ཏེ་ནེ་ཟངས་དཀར་ཕེ་ཕྱོགས་ལ་ལེབ་ཨིན་ཡོད་དེ་ལེ། ཇུ་ལེ། ར་ཀུང་ཕི་མ་ནང་མ་ཉིས་ཀ་ཉེ་ཞ་ཚང་མ་ཇུ་ནང་ས་ལམ་པོ་ངའི་འཕྲོད་དེ་འགྲོ། སན་ནེ་འགྲོ། ཉན་ནེ་འགྲོ་ཡ་ལེ། ང་ཁྲིག་ཁྲག་ནེ་ཉམ་པོ་དག་ས་དེ་ག་ལེབས་སེ་ཟངས་དཀར་ཕེ་ཕྱོགས་ལ་ལེབ་ཨིན་ཡོད་དེ། ཡ་ཚང་མ་ལ་ཇུ་ལེ། ཡ་ལེ་ཡ། ཏེ་ནེ་ཆུ་ཚོད་3པ་ཆ་རུག་ལེ། ད་དག་ས་ང་ཡི་གེ་ཕེ་ཡུལ་ལི་གོ་ལེབ་ཨིན་ནང་ཡོད། བབས་སེ་ནེ་ཡོད། ཏེ་ནེ་ཡ་ལེ། ཏེ་ནེ་ཁོང་གྲོ་པ་ཚང་མ་འཛོམས་ནེ་ས་མ་འཛོམས་སུ་ང་རང་གཅིག་པོ་འདི་ག་ལེབ་ཨིན་ཡོང་ན་ཡོད། ཐུར་ལ་བབས་སེ་ཨིན། ཏེ་ནེ་ཕེ་ཡུལ་ལི་གོ་དག་ས་ར་ལ་ཀུང་ན་ཡོང་སེ་དག་ས་འདི་ག་ལེབ་ཨིན་ཡ་ལེ། ཏེ་ནེ་ཕུའི་གངས་རི་དཀར་པོ་གུན་ན་གཟིགས་སང་ཡ་ལེ། དག་ས་ཏེ་ནེ་ཨི་ཟོ་ཅི་མི་ཞུ་ད་ཉི་མ་སྐྱོད་དུག། ད་ཆུ་ཚོད་3པ་ཆ་རུག་ཡ་ལེ། ཡ་ཐུགས་རྗེ་ཆེ་ཚང་མ་ལ། ཏེ་ནེ་ངའི་ཡུ་ཊུབ་ཆེ་ནལ་གཟིགས་མཁན་ཚང་མ་སབ་སི་ཀ་རབ་མཛད་ཤེར་མཛད། ཏེ་ནེ་ང་ར་ལ་ཀུང་ན་ཡོང་སེ་དག་ས་ཕེ་ཡུལ་ལི་ལུང་པའི་ཕུ་བ་ལེབ་ཨིན་ན་ཡ་ཇུ་ཚང་མ་ལ་ཇུ་ལེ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 ། ཡ་ཇུ་ལེ། ཡ་ཇུ་ལེ། ཏེ་ནེ་ང་དག་ས་ར་ལ་ཀུང་ན་ལེབས་སེ་དག་ས་ཡི་གེ་ཕེ་ཡུལ་ལ་ལེབ་ཨིན་ན་ཡོད་དེ་ལ་ཡ་གཟིགས་ས་ཛད། ད་ང་དག་ས་ཕེ་ཡུལ་ལ་ལེབ་ཨིན། ལེབ་ཀི་ལེབ་ཀི་དུག་ཡ་ལེ། ད་མི་ནེ་ཅིག་ལྔ་དྲུག་ཅུ་མེན་ཕེ་ཡུལ་ལི་ནོག། ཕེ་དགོན་པ་ནོག་ཡ་ལེ། དེ་ག་ན་ར་ལུག་ས་དུག་ཡ་ལེ། ར་ལུག་ས་ར་ལུག་ས་མགྱོགས་པེ་སྐར་དུག། ཅང་ཧེག་མ་གོ་ཡ་ཕྱིན་པིན་ཅང་། ད་ཐིག་མ་སོང་ཕྱིན་པིན་ད། མགྱོགས་པེ་སྐར་དུག་ར་ལུག་ཚང་མ་ཡ་ལེ། ཡ་ཏེ་ནེ་ཡི་གེ་ན་རང་ནུབ་ཕྱོགས་ས་རང་ནུབ་ཕྱོགས་ལ་ཨ་བྲ་ནག་ཕྱོགས་ཕྱོགས་ལ་ཆ་ནོག་ལམ་མི་ནོག། ཏེ་ནེ་ཡུལ་པ་ངོ་ཕྱོགས་ལ་ནོག། ཏེ་ནེ་ཡི་གེ་ན་ཕེ་ཡུལ་པོ་ནོག། ཡི་གེ་ན་བར་ཀ་ཨ་ཏིང་ཡ་ལེ། ཏེ་ནེ་ཙོགས་ལ་རྫོང་ཁུལ་ཕྱོགས་ལ་རྫོང་ཁུལ་ཕྱོགས་ལ་ཆ་སེ་ན་བཟང་པོ་ས་ནོག། ཡ་ཇུ་ལེ། ཏེ་ནེ་ཏེ་ག་ན་ཡ་ད་ང་ལེབ་ཨིན་ན་ཡོད་དོ། ར་ལ་ཀུང་ན་ལོག་སེ་ཡོང་སེ་དག་ས་ཕེ་ཡུལ་ལ་ལེབ་པ་ལ་ཉེ་མོ་དུག། ཏེ་ནེ་ཉེ་ཞ་སབ་སི་ཀ་རབ་མཛད་ཤེར་མཛད་དེ་ལེ། ཛན་མ་ར་ལ་ཀུང་ན་དག་ས་ཕེ་ཡུལ་ལ་ལེབ་ས་ལེ། ཡ་ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས། ཡ་ཡུ་ཊུབ་གཟིགས་མཁན་ཚང་མ་ཡ་ཚང་མ་ཁམས་བཟང་ངང་ཁམས་བཟང་ཡ་ལེ། ཡ་ཇུ་ལེ་ཚང་མ་ལ།